དང་སུའང་འཇིགས་དགོས་མེད། ང་དང་སུའང་འཇིགས་དགོས་མེད། ང་དང་སུའང་འཇིགས་དགོས་མེད། དེ་རིང་ཨོ་སེམས་ལ་ཡིད་ཆེས་ཤོག་ང་ལ་རེ་བ་ལ་ང་འདི་དོན་ཀུན་འགྲུབ་པའི་ཞག་ཞིག་ང་འདི་དོན་ཀུན་འགྲུབ་པའི་ཞག་ཞིག་اللهم صل Save Himalaya! Save Himalaya! Save Himalaya! Sixth Schedule! Sixth Schedule! Save Himalaya! Save Himalaya! Save Himalaya! སོང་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 ། གནམ་ལ་ཆེ་བ་ལྷུན་གྲུབ་སོང་སོང་། དཔལ་ལྡན་བླ་མའི་ཞལ་ནས་སོང་། ཆོས་ཚོགས་དཔལ་ལྡན་ལྷ་ཡི་རྩ་ཡི་དམ་སོང་སོང་སོང་མ་དང་། སོང་སོང་སོང་ཡི་རྩ་ཡི་དམ་སོང་སོང་། དགྲ་ལྷ་རིགས་ཀྱི་སྲུང་བ་སྐྱོབ་པ་ཟེར་མ་ཟིན། ལམ་ལ་སྐྱེ་མ་སྐྱེ་མ་ཟེར་སོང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 ་། དགྲ་ལྷ་གཞི་བདག་ཡིན་པའི་ཞལ་ནས་སོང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 ་། ཡང་འགྲོ་ལག་པ་དང་སྐྱེ་ར་ཡི། ཀུ་ལེ་ཀུ་ལེ་ཀུ་ལེ། चलो ཀུ་ལེ་ཁྱེར་ཀུ་ལེ་ཁྱེར། ཀུ་ལེ་ཟོག་སེ་ཀུ་ལེ་ཟོག་ལག་པ་དང་སོ། ཤ་བ་ཤ་བ་ཤ་བ། ཡོང་བ་ཡོང་བ་ཡོང་བ་ཡོང་བ། ཨོ་ཨོ་ཨོ། གཅིག་པོ་ལ་ལྟ། བའི། ཨི་ཇ་གེ་མེ་ཅི་ཟེར་ནོག་ཅི་རེ། ཀོན་ལོང་། ཇའི། ཇའི། དཀར་རྗེ་དྲིལ་བུ་རི་ནོག་ཡ་ལེ། སྐོར་ར་སྐྱོད་ཚེ་སྣ་བཟང་པོ་ཅིག་ཅིག་ཡོད་ནོག་ཡ་ལེ། ཡ་དཀར་རྗེ་དྲིལ་བུ་རི་སྣ་བཟང་པོ་ཡོད་ནོག་ལེ། དཀར་རྗེ་དྲིལ་བུ་རི་སྣ་བཟང་པོ་སླེབས་ཡིན་ནོག། ས་ཡི་ས་ལ་མ་ཁྲིག་ཁྲག་ན་ཡིན་པོ་ཡ་ལེ། ཚང་མ་གུ་རུབ་དང་པོ་སླེབས་ཚར་ནོག། ཡ་ཇུ་ལེ། དཀར་རྗེ་དྲིལ་བུ་རི་མཇལ་ལེ་ནོག་ཡ་ལེ་ཀྱ། ཚང་མ་དྲིལ་བུ་རི་སྣ་བཟང་པོ་ནོག། དེ་རྒྱལ་བ་བསྟན་འཛིན་རྒྱ་མཚོ་ཡིད་བཞིན་ནོར་བུ་ཞབས་དྲུང་ལ་ཕེབས་སོ་ཡ་ལེ། ད་ཞབས་དྲུང་རི་ཀེ་ལགས་སི་མི་མང་ཚང་མ་རི་ཀེ་ཞབས་དྲུང་ལ་སིག་ཤེར་ཡོད་དོ་དོན་ཕེབས་ཡ་ཕེབས་ཏེ་ནོག། ཚང་མ་ཁྲིག་ཁྲག་སེ་ཡི་ས་ལ་མ་ནང་ཡིན་པོ་ཕེབས་སོ་ནོག། ཡ་ཇུ་ལེ། ཐུགས་རྗེ་ཆེ། ཡ་ཇུ་ལེ། ཡ་དཀར་རྗེ་དྲིལ་བུ་རི་ཐ་ཀ་དེ་ནི་ལགས་སི་འདི་ཀེ་སིག་ཤེར་རུ་ལི་དོ་དོན་ནི་ད་སྐྱོད་མཁན་ཚང་མ་ཞབས་དྲུང་པ་ཚང་མ་འདི་ཀེ་སླེབས་ཡིན་ནོག། ཡུ་དཀར་རྗེ་དྲིལ་བུ་རི་ནོག། སྣ་བཟང་པོ་ནོག། སྣ་བཟང་པོའི་ཀ་རྒྱལ་བ་བསྟན་འཛིན་རྒྱ་མཚོ་དེ་ནི་ཡི་གེ་ཞབས་དྲུང་ལ་དཀར་རྗེ་དྲིལ་བུ་རི་སྐོར་ར་ཕེབས་ཤོག། ཚང་མ་ལོ་ཁ་ཅིག་སྔན་ན་ཡ་ལེ། ད་ལགས་ཚང་མ་འདི་ཀ་ན་ཞབས་དྲུང་ལ་འདི་ལས་སྐྱོད་དེ་ནོག། དེ་ནི་འདི་ལས་རང་ཡུལ་ལས་རང་སིག་ཤེར་རུ་ལི་དོ་དོན་ནི་མ་ཕི་ཡ་འདི་ཀ་སྐྱོད་དེ་ནོག། དེ་ཚང་མ་སྐྱོད་དེ་ནོག། पहाड़ों से होते हुए हम आगे को जा रहे हैं। बहुत ही प्यारा विलेज है, जन्नत का शायद दूसरा नाम ही होगा हिमाचल प्रदेश। ཡ་དཀར་རྗེ་དྲིལ་བུ་རི་མཇལ་ལེ་ནང་ཡིན་ནོག། འདི་ཀ་ན་ཞི་བའི་གོམ་བགྲོད་ཚང་མ་སྐྱོད་དེ་ནང་ཡིན་ནོག། ཡ་ཞི་བའི་གོམ་བགྲོད་པ་ཚང་མ་ཁྲིག་ཁྲག་སེ་ཡི་ས་ལ་མ་ན་མཉམ་པོ་དོ་ན་སླེབས་ཡིན་ནོག། དཀར་རྗེ་དྲིལ་བུ་རི་ནོག། རྒྱལ་བ་བསྟན་འཛིན་རྒྱ་མཚོ་དེ་ནི་དེའི་ལོ་ཁ་ཅིག་སྔོན་ན་འདི་ཀེ་ཞབས་དྲུང་ལ་སྐྱོད་དོ་ཡ་ལེ། སྣ་བཟང་པོའི་རི་དཀར་རྗེ་དྲིལ་བུ་རི་འདི་གོ་ན་ནོག་ལོ་ཡ་ལེ། སུ་གང་སྐྱོད་དེ་ཡང་ཡོད་འགྲོ། ཞབས་དྲུང་ལ་སྐོར་ར་ཐང་ཅིག་བཏང་ང་སང་བཏང་སྤིན་ཡ་ལེ། དེ་ནི་ཞི་བའི་གོམ་བགྲོད་པ་ཁྲིག་ཁྲག་སེ་ཡི་ས་ལ་མ་ན་མཉམ་པོ་དཀོན་མཆོག་ཐུགས་རྗེ་གནམ་ཐང་ཉིན་འགྲོ་མཉམ་པོ་སླེབས། ཁ་ཆར་པ་མང་པོ་མ་ཕོག། ཡ་ལགས་སི་མི་མང་ཚང་མའི་བསམ་དོན་འགྲུབ་པའི་བཀྲ་ཤིས་ཤོག། स्वागत है जी आप सभी को। आप लोग कब पहुंचे? खाया पिया कि नहीं? जय। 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 श्री जरूर। जय हिमालय। जय हिमालय। दिल्ली चलो, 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 दिल्ली चलो, दिल्ली चलो। ཡ་ཞི་བའི་གོམ་བགྲོད་ཚང་མ་དེ་རིང་སེ་ཡི་ས་ལ་མ་ཁྲིག་ཁྲག་མཉམ་པོ་ སླེབས་སེ་ནོག། अच्छा, इधर से एक ही सीट है ना यहाँ पे? ཡ་ཡ། ཨོ་ཇུ་ལེ་སར། अच्छा, जुगा, जुगा, जुगा। या, बिल्कुल ठीक ठाक है, बिल्कुल। ཆོ་པ་ལ་ལ་མི་ན་ཆོ་ཏོ་ཆོ་ཆོ་ཆོ། ཡ་ཇུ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 ། ཡ་ཇུ་ཡ་ཇུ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 ། ཡ་ཇུ་ཇུ་ཇུ་ཡ་ཇུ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 ། ཡ་ཇུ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 ། ཇུ། དཀར་རྗེ་དྲིལ་བུ་རི་ནོག། གནས་དེ་ནི་རྒྱལ་བ་རིན་པོ་ཆེ་རྒྱལ་བ་བསྟན་འཛིན་རྒྱ་མཚོ་དེ་ཀའི་ཞབས་རྒྱུད་ལ་དཀར་རྗེ་དྲིལ་བུ་རི་ཡ་ཞབས་རྒྱུད་ལ་སྐོར་ར་སྐྱོད་ཀྱག་སྔན་མ་ལེ་ལོ་ཁ་ཅིག་སྔན་ན་ལེ། ཡ་དེ་ནི་ཡི་གེ་ན་གཟིགས། བཀའ་ཐང་དགོན་པ་མཇལ་དུ་བ་ཡ་ལེ། ཡ་ང་ཅག་དེ་གི་སླེབས་སེ་ཡིན། ཞི་བའི་གོང་འགྲུལ་པ་ཚང་མ། མ་ན་ཁམས་བདེ་ཐང་པོ་ན་མཉམ་པོ་སླེབས་སེ་ཡོད། ལགས་པ་ཚང་མ་བཀྲ་ཤིས་བདེ་ལེགས། So all the tents have to be packed up. Everyone has their own tent? ཡ་ཕུ་ཕྱོགས་ལ་རེ་བག་ཟ་རྩ་རང་འདི་ཀྱོ་ཡང་དགོན་པ་ཞིག་འདུག་ལེ། འབྲུ་གླིང་དགོན་པ། འབྲུ་གླིང་དགོན་པ་ཞུ་རུག་ཡི་གེ་འབྲུ་གླིང་དགོན་པ་ཡི་གེ་ཞུ་འདུག་ཡ་ལེ། འབྲུ་གླིང་དགོན་པ་ཞུ་རུག་འདི་ལ་འབྲུ་གླིང་དགོན་པ་བཞུགས་སུ་ནང་ཁུལ་ལ་དེ་མཇལ་ཁ་མ་ཐོབ་ཡང་ཡ་ནི། བླ་མ་ག་བཞུགས་སོད་མ་མཇལ་ཁ་མ་ཐོབ། ཡ་འདི་ཀ་ན་འབྲུ་གླིང་དགོན་པ་བཞུགས་སེ་ནོག་ཡ་ལེ། དེ་ནས་གཟུགས་པི་ཀ་ང་ཞེ་བས་པ་ཚང་མ་ནོག། གཟུགས་པི་ཀ་དེ་ནས་མ་ན་ཨ་ལུ་བཏབ་སོང་ཡ། ད་དེ་ཞིང་པོ་ལ་ཙམ་ཞིག་རིང་མོ་འདུག་ཆེན་མོ་འདུག་ཞིང་ཡ། ཨ་ལུ་ཨ་ཛ་ཅི་ཨ་ལུ་བཏབ་སོང་། དེ་ནས་ཀྱི་ན་དར་ལྕོག་བཏགས་སོང་ཀྱི་ན་ང་ཞེ་མི་ཀུན་དང་བླངས་སེ་ཆོམ་སེ་ནི་ནོག་ཡ་ལེ། ཡ་ཇུ་ལེ། དེ་སྔ་དྲོ་བདེ་ལེགས། དེ་ནི་ཚང་མ་ཡིན་ན་ག་ན་མི་སག་ཆོམ་སེ་ནི་ནོག། ཡང་འདི་ཀ་ན་མོ་ན་ལེ་འགྲུལ་ཆེད་ལ་ཏེར་ཅོ་ནི་ནོག། ཡ་ང་ཏོག་ན་ཕར་ལ་ཆར་པ་ཕོག་སེ་ནོག་དེ་རིང་། འོ་བརྒྱལ་ཁྲམ་ཏེ་འདུག། འོ་བུ་ཀུན་ནང་བངས། གོན་ལག་ཀུན་ནང་བངས། ཡ་འདི་ཀ་ན་སྐྱོད་དེ་ནི་ནོག། ཨི་ཛམ་པེ་ཀ་སླེབས་སེ་ནོག་ཡ་ལེ། ཡ་ཇུ་ལེ། དེ་ནི་མ་ཆར་པ་སུམ་ཅུ་ཏག་ཏག་བང་སོང་། པུ་ར་བང་ཡ་ལེ། ཡ་ཇུ་ལེ། དེ་རིང་ང་ཅག་བྲེག་ཕ་ལ་འདི་ཀའི་ཞི་བའི་གོམ་བགྲོད་ཚང་མ་འདི་ཀའི་ད་རང་ཟེར་ས་སླེབས་སེ་ནོག་ཡ་ལེ། འདི་ཀ་ན་ཡོང་ཤོག་པོ་ག་ཅི་དྲིལ་བུ་རེ་སྐོར་ར་སྐྱོད་དང་འདི་ཡོང་ན་སྐྱོད་དང་། དེ་ང་ཅག་ཚང་མ་ཁྲིག་ཁྲག་སེ་སེ་ལ་མ་ནིང་པོ་འདི་ཀའི་བྲེག་ཕ་དོན་ནི་ནི་ནོག། ད་རུང་དེ་ཀའི་དོན་མ་ཚར་པ་ནོག་ཡ། ད་རུང་མི་ནིཊ་ 15 འགོར་རོག། 15 20 འགོར་རོག། ཚང་མ་ཁྲིག་ཁྲག་ན་མཉམ་པོ་སླེབས་སེ་ནོག། ཞི་བའི་གོམ་བགྲོད་པ་མ་ན་སའི་ས་ལ་མད། དཀོན་མཆོག་ས་ཏ་སེ་ཆར་པ་ཙ་པིག་ཙ་པིག་བཏང་མ་ན་ལྟོ་ཆས་ཤིག་མ་བཏང་། དེ་དཀོན་མཆོག་སྲུང་སེ་ནོག། ཁོ་ད་དཀོན་མཆོག་སྲུང་བ་ནོག། ཅི་ཡ་ཟེར་ན་ཡུལ་ལི་དོན་ཅི་ཡ་ཟུག་ཤིག་འགྲུལ་པ་ན་ཕན་ན་དེ་ནི་ཁོ་ད་དཀོན་མཆོག་སྲུང་ཆ་ནོག། ཨ་ད་རྒྱབ་སྐྱོར་ཆ་ནོག། གྲོགས་ཆེན་ལས་ཆ་ནོག། ཡུལ་ལི་དོན་ལ་འགྲུལ་མཁན་མི་ཡ་དེ་ནི་གྲོགས་ཆེན་ལས་ཡུལ་ཡོང་ཡོང་ནོག་ཡ། ད་ས་ཚུགས་པ་ཁྲིག་ཁྲག་སའི་ས་ལ་མ་ཡིན་པོ་སླེབས་སེ་ནོག། ཞི་བའི་གོམ་བགྲོད་པ་ཚང་མ་ཁྲིག་ཁྲག་སའི་ས་ལ་མ་ཡིན་པོ་སླེབས་སེ་ཡོད། དེ་ནས་དེ་ཕི་ཡ་ལ་དྭགས་པའི་མི་མང་ཚང་མ་གཅིག་སྒྲིལ་མཉམ་པོ་བཞུགས་ས་མཛད། ཚང་མ་ཐུགས་ས་མཛད། ཚང་མ་ཐུགས་དགོས་ཤེས་ཁག་ཅན་ཡིན་ནོག། ཡ་ཇུ་ལེ། ང་བཀྲ་ཤིས་རིག་འཛིན་སེང་གེ་ལ་ལོག་པ་ཡིན། དེ་ནས་ང་སྒྲིབ་གླིང་ཟེར་སའི་ཡུལ་ཅིག་ན་ཡིན། ཡུལ་ཐག་རིང་ན་ལ་ལྔ་དྲུག་ཅིག་ག་ལེ་སླེབས་ཚར་ཡིན། ད་རུང་ལ་གཅིག་གཉིས་ཤིག་ག་ལ་པ་ན་ དེ་རྒྱལ་ས་སླེབས་ཆ་སི་རྒྱལ་ས་ལྡི་ལི་སླེབས་ཆ་སི་རེ་བ་ཡིན། ཨོམ་ཡིན། ཇུ་ཡ་ཇུ་ལེ། བཀྲ་ཤིས་བདེ་ལེགས། ཡ་ཞི་བའི་གོམ་བགྲོད་པ་དེ་ག་དག་ས་གསོལ་ཇ་དོན་ཆ་རེ་ནོག་པ་རིག་ཕ་དེ་ན་སྐྱོད་ཅི་ལ་དེ་ཡ་ནོག་ཨ་དགོན་པའི་གཟིགས་དོ་ལེ། འོ་དེ་ག་ན་འདི་རི་ཚང་མ་སྣ་རི་ནོག་ལོ་ཡ་ལེ། ཡུ་གར་ཇི་དྲིལ་བུ་རི། དེ་ཨ་ངོ་ཤོག་པོ་ན་སྐོར་ར་སྐྱོད་ཆ་ནོག་ཁྱོད་རང་ངོ་སོང་ན་ཡ་ལེ། ཡི་གེ་རྒྱལ་བ་བསྟན་འཛིན་རྒྱ་མཚོའང་ཞབས་དྲུང་ལ་ཕེབས་སྐོག་ལོ་ཁ་ཅིག་སྔན་ན་ཡ་ལེ། ཡི་ཚང་མ་དེ་ནས་གར་ཇི་དྲིལ་བུ་རི་སྣ་ཟིན་ནོག་ཡ་ལེ། ཡི་དེ་གེ་དེ་རིང་ཆར་པ་ཕོག་ཙ་པིག་ཙ་པིག་ཕོག་ཡ་ལེ། ཕོག་ནང་སྟོ་ཅེས་ཤིག་མི་ནུག་ཡ་དེ་གེ་ན་ཡི་གར་ཇི་དྲིལ་བུ་རི་ན་སྐོར་ར་སྐྱོད་ཚེ་རྒྱབ་ཁོ་ན་ཡ་ལེ། ཡི་ཚང་མ་འདུག་ལེ། ཡ་ད་ཞི་བའི་གོམ་བགྲོད་པ་སྐྱོད་ཆ་ལ་དེར་ཆོས་ནི་ནོག་གཟིགས་ས་མཛད་ཡ་ལེ། ཡི་གེ་ཚང་མ་ད་ཡང་བི་རི་ཕིང་ཅོ་རུག་ཡ་ལེ། ཡ་དགོངས་པ་སལ་ཏེ་ཡང་ཀུ་ཅོ་ཁ་ཕོག་ཆ་རུག་ཡང་ཆེན། ཡ་ཇུ་ཐུགས་རྗེ་ཆེ། ཡ་སྣ་བཟང་པོ་གར་ཇི་དྲིལ་བུ་རི་ནོག་ཡི་ག་ན་ཡ་དེ་ནས་ཞི་བའི་གོམ་བགྲོད་པ་སྣ་བཟང་པོ་ཁོ་ལ་ཡང་ཞབས་དྲུང་ལ་དག་ས་ཞི་བའི་གོམ་བགྲོད་པའི་ཚགས་སྐྱོད་དེ་ཡིན་ནོག་ཡི་ག་ན་སྐྱོད་དུ་ཡ་ཆར་པ་པྲམ་པྲམ་བཏང་ས་པ་བཏང་ནོག་ཡིན་ནོག་གར་ཇི་དྲིལ་བུ་རི་ཡ་ལེ། ཡུ་གར་ཇི་དྲིལ་བུ་རི་ཡང་ཞིག་པོ་ནོག་ལེ། རྒྱ་ལམ་ནང་ཞིག་པོ། ཡ་དེ་ནས་ལགས་སི་མི་མང་ཚང་མ་ཁྲེག་ཏ་ཁེག་མ་ནེམ་པོ་དེ་ག་ན་སྐྱོད་དེ་ཡིན་ནོག་ཇུ་ལེ། ལགས་སི་མི་མང་ཚང་མ་ཕྱི་ནང་མཐུན་འབྲེལ་ལ་བཀྲ་ཤིས་བདེ་ལེགས་ཞུ་ཡིན། ཇུ་ལེ། ཆོ་པ་དང་ཆོ། ཡ་ཆོ། ཡ་དེ་ནས་ང་ཞ་ཞི་བའི་གོམ་བགྲོད་པ་ཚང་མ་སི་སུ་ཡ་སླེབས་པ་ལ་མ་ཉེ་མོ་འདུག་ད་ཀི་ལོ་མི་ཊར་1་ཙོགས་ཤིག་མིན་ཡོད་ཆ་མི་ནུག་ཡ་ལེ། ད་སྔ་ཏོག་ནས་ཆར་པ་ཧྲན་ཏེ་དང་དག་ས་དང་མི་ནུག་ད་ཡི་གེ་མི་ནེ་ཊ་གཅིག་ལྔའི་ཕི་ཡ་བེ་རེག་ཅོ་སོ་ནོག་ངལ་ཚོ་སོ་ནོག་ཡ་ཚང་མ་ཡི་གེ་ཡ་ཟུག་ལ་ལེ། ཡ་དེ་རྒྱབ་པོ་ན་འདུག་སོ་ནོག་མང་ཆེ་ཡི་རྒྱབ་པོ་འདུག་སོ། ཡ་ཇུ་ལེ། ང་ཞ་ཚང་མ་དེ་གེ་དག་ས་བེ་རེག་ཅིག་ཅོ་སོ་ནོག་མི་ནེ་ཊ་གཅིག་ལྔའི་ཕི་ཡ་ལ། མི་ནོག་ག་མི་ནེ་ཊ་5་མི་ནེ་མི་འདུག་པ་ལ། མང་པོ་ཡང་ཆར་པ་བཏང་སོང་། ད་དེ་གི་མི་ནེ་ཊ་5་མི་ནེ་འདུག་པ་ཡ། ཡ་ཇུ་ལེ། དེ་ནས་མོ་སམ་བང་ཟུག་ཞིག་འདུག་ཡ་ལེ། ཆར་པ་བཏང་འདུག་ཨ་ཆུམ་ཆར་པའི་དག་ས་སླེབས་སོང་ཡ་ལེ། ཆར་པ་དང་སྦང་སྟ་མ་ན། ཨ་ཆུམ་ཡ་ལེ། ཡ་ཇུ་ལེ། ལགས་སི་མི་མང་ཚང་མ་ང་ཞ་ཁམས་བདེ་དྲང་པོ་ན་མཉམ་པོ་ཁྲིག་ཁྲག་ན་མཉམ་པོ་ཞི་བའི་གོམ་བགྲོད་པ་སི་སུ་ན་དེ་རིང་དག་ས་ང་ཏོ་དེ་ཀྱང་སྐྱོད་དེ་ནི་ནོག་ཡ་གཟིགས་ས་མཛད། དག་ས་ཚུགས་པ་གཟུགས་གཞི་དྲང་པོ་ཁྲིག་ཁྲག་ཁོ་ད་དཀོན་མཆོག་ཐུགས་རྗེ་ཡ་དེ་ནི་མ་ན། ཊན་སྤོར་ཉམ་པོ་སྐྱོད་དེ་ཨིན་ནོག། ཡ་ཡི་གེ་ཞིག་ས་ད་པི་ན་སྐྱོད་དོ་ལེ། भारत माता की जय। भारत माता की जय। या जु, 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 जु। या जु, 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 जु। या ཐུགས་རྗེ་ཆེ། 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 ཇུ་ཇུ། ཡ་ཇུ་ལེ་ཇུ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 ། ཡ་ཇུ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 ། ཐུགས་རྗེ་ཆེ། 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 ཇུ་ཇུ་ཇུ་ཇུ། ཐུགས་རྗེ་ཆེ། ཐུགས་རྗེ་ཆེ། ཨོ་ཧོ་ཇུ་ལེ་སབ། ཨོ་ཧོ། ཡང་པ་ཐིག་ཐག་ཚེ། Himalaya! Save Himalaya! Save Himalaya! Jai! Jai! Save Himalaya! Atal Tunnel, Atal Tunnel. Save Himalaya! Jai! Jai! ཨ་ཊལ་ཊ་ནལ་ལེབ་ཙ་ན་ཡ་ཨ་ཊལ་ཊ་ནལ་ཡ། ཨ་ཊལ་ཊ་ནལ་ལི་ཟམ་པའི་ཀ་ཏེ་ནེ་ཞི་བའི་གོམ་བགྲོད་པ་ལེབ་ཨིན་ནོག། ཚང་མ་ཁྲིག་ཁྲག་རང་ཡིན་པོ་སའི་ས་ལ་མ་ལེབ་སེ་ནོག། ཡ་ཇུ་ལེ། ཏེ་ནེ་ལ་དྭགས་སི་མི་མང་ཚང་མ་ཇུ་ལེ་ཕུལ་ལེ། ང་ཞ་ཚང་མ་ཨ་ཊལ་ཕུལ་ལེ། ཨ་ཊལ་ཊ་ནལ་ལི་ཟམ་པའི་ཀ་ལ་ཆ་ནོག། ཏེ་ཨ་ཊལ་ཊ་ནལ་ལི་ཡང་གི་ཚེ་ནང་རེ་ནོག། རེ་བ་ཡིན། ཏེ་ལ་དྭགས་སམ་ཕུང་འདུག་སྟེ་ཏེ་ནེ་ཞི་བའི་གོམ་བགྲོད་པ་ཚང་མ་ཐུགས་རྗེ་ཆེ། བཀྲ་ཤིས་བདེ་ལེགས་ཞུ་ཡིན། ངའི་ཕྱོགས་ནེ་ཡ་ལེ། ངའི་ཀ་ན་ཚང་མ་སྐྱོད་ནི་ནོག། ཡིན་ན་ཧི་མ་ཅལ་པ་ཚང་མ་སང་རོགས་རང་ད་མ་མ་ཅན་ཆོས་ཤིག་ཁོ་ཆོས་བཀའ་དྲིན་ཆེ། ཐུགས་རྗེ་ཆེ་ཞུ། भारत माता की जय। भारत माता की जय। Save Ladakh! Save Himalaya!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 